ตมุฏฐราวันตะทวอาจารย์เตยาฤดนาโรทีนี้จะตะบะตะเป็นขันธ์5ขุชิโกณะทะคินสินอมยะพะยาอิมหากรุณาโกอายุปิกาติจุภะโสอะตองวันนะปะนามะอะติตะกาถาโกยัสสุปูโซจิภิสันติญาณะอ๋อยอกัปปังโกติหิปิยะปะเมยังกาลังกรณโตอะติโตกะรานิ เกรังกะโดโลกาหิตายานาโทนะโมมากรุณิกัตตะตัตตะโยนาโทวินิยะญาสวาตัตตวาอิฉันนาสีปาโลละกุมภังคาทะภิณาถะมีญาจิสินโนมยะพะยาลิ กัปปะโกติหิปิกะเรกะวาอะเยตะติญชาโดภิณโนแลอัปเปมิยังยิตะไตจาพอพะเจ็งหามะสวนัยมาโตกาลังเลอะติญเฉยไตณีกะวาสีจาโรกาลัปปะโลโลกาหิตายะตัตตะโลกาอิอโจสีวาอโลงาอะติตุกะระนิโยสะอะตะฉินเลเองกา เมตตาจีมาตะมีตาเนตถาสนิสุญญีหุเจติถะเวงาตะอสุอลุงแค่เยนอมุโรโกกรณโตพะยาภิญญะยีตันจูโกอัตถุตโตมุยาติภิภิเคระลัจฉิเปนลุงอะตะสงเลยะนะลุงไสวังกุโรอิเปมัญญะโตกะโดบวะทานันจิงพะญะสวายอดโตมุเกยะชาลีภิ มหากรุณีกัตตตตเทวมยายิเวตายะตุตนาจิเกมหากรุณาสิ้นผิดดอมุโตตัตตนาตัตตวินิยามยาสวาตัตตวาอิฉันนาสีปาโลลาตองดะกุมภังคาทะภิณาถะมีญาทุสินโดมยะพะยาอะนะโมยุติจองจอกมังโกลโยภิ กระโรยโจชิโคจินติอัตถุเวเวตุสิ้นสิ้นมะตุยဖြစ်ပါစေတည်းသမုဒ္ဒရာဝန္တထောမြန်မာလူမျိုးတွေပြောလို့ရှိကြတယ် วันเดทวาเตะผิดเตี้ยได้ปมาณะหาปินเหลยจี้ตะคู่ผิดอ่ะดูเว้ยเบร้อมมาไม่ปี่နိုင်มูปินเหลยจี้โหลเจ็บแปะเลยโหลปินเหลยจี้เด้มาเยช้องเอ็นอันนี่ก็เวลาได้เยรีเนี่ย ဘယ်လိုပဲဖြစ်တင်းဖြစ်တင်းပင်လေကြီးဟာပြည့်သွားမယ်လို့မရှိဘူးဒါကြောင့်မလို့လူ့ဘဝရောက်လာတဲ့လူသားတွေအနေနဲ့လည်းနေ့စဉ်နဲ့အမြအစာအာဟာရတွေစားကြတရက်လည်းမပြီးနိုင်နေ့ရက်လည်းမပြီးနိုင်တစ်သက်လုံးဖြစ်တင်းပြီးတော့နေကြလို့လူတွေရဲ့တထွားတမိုင်းလောက်ရှိတဲ့ဝမ်းပိုက်လေးဟာ ပင်လေကြီးလောက်ဖြစ်တင်းရခက်ပါလားလို့ဆိုတဲ့အဓိပ္ပာယ်နဲ့သမုဒ္ဒရာဝန္တထွားလို့ဆိုကြတာပေါ့ရသော်ဘုရားကယခုလိုအာဟာရနဲ့ပတ်သက်ပြီးဖြစ်တင်းရမှုတွေနဲ့ပတ်သက်လာတဲ့အခါကမ္မထာ 40 ထဲမှာ နှလုံးသွင်းစင်ညာမဲ့ကမ္မထံတစ်ခုဖြစ်နေပဲအာဟာရပဋိကူလတင်ညာလို့ဆိုရအစာအာဟာရနဲ့ပတ်သက်ပြီးတော့စိတ်ဆက်ဆက်ဆုပ်ရွှန်ရှာပွဲကောင်းတဲ့အခြေအနေတွေကိုရှုမြင်သုံးသပ်ဖို့အမတ်တင်ညာတွေထားကြဖို့ဆိုပြီးတော့ဆုံးမဩဝါဒပေးတဲ့ဆုံးမဩဝါဒပေးတော်မူခဲ့ဖြစ်တယ်ကမ္မထံ 40 ထဲမှာ အဲ့ဒီထဲမှာလဲအာဟာရပဋိကူလတင်ညာလို့ဆိုတာ
The mother wanted to a John Leve. Marabe. Pero mamma pin nine net. One by the crew, Pitimbo. There's a name, yeah, Logan saw your beetle, Lija. Any Logan saw your name, Moody, huh? Pin nine the last one, Pero mamma be you. ပြေဆုံးသွားမလားလို့ဆိုဘယ်တော့မှလည်းမပြေဆုံးဒါဖြင့်မိမိတို့ဝမ်းရည်ဖြစ်တင်းမှုအတွက်လူတွေကနေစနေမြန်စီပေါ်ဥစ္စာကြီးရှားကြရအလုပ်တွေလုပ်ကြရတယ်နှုတ်နဲ့ပြောပြီးလုပ်တယ်ကိုယ်တိုင်လည်းရောက်လုပ်ကြရင်လှုပ်ရှားပြီးတော့လေပစ္စည်းဥစ္စာကြီးရှားဝေကြအဓိကပါလဲလို့ဆိုဝမ်းရည်ဖြစ်တင်းမှုပဲ ဒါကိုအတမွေးဝမ်းကြောင်းလုံးတဲ့အခါမှာကောင်းတဲ့အနေထားနဲ့ကြည့်လုံးကြတာမဟုတ်ဘူးမကောင်းတဲ့အနေထားနဲ့လည်းလုံးကြသည့်အတွက်ကြောင့်သမုဒ္ဒရာဝမ်းတထွာဖြစ်တင်းမှုအတွက်အာဟုတုတွေလည်းဖြစ်ပွားကြတယ်ပေါ့အာဟုတုတွေဖြစ်ပွားပြီးတော့တန်တရားဝဆင်းရတဲ့မှာနိမောသွားကြ အဲ့တော့သမုဒ္ဒရာဝန်တထွာကိုဖြည့်ရင်းဖြည့်ရင်းနဲ့လူတွေဟာတဏှာဝဆင်းရတဲ့မှာနေမုန်းပြီးတော့ဒုက္ခရောက်သွားကြတယ်ဒီတော့ကိုလည်းစဉ်းစဉ်းစဉ်းစားပြီးတော့ကြည့်ဖို့လို့ဘဝတစ်ခုရလာလို့ရှိရင်သဘေတ္တအာဟာရထိတိကာလို့ဆိုတဲ့အတိုင်းအာဟာရဆိုတဲ့အစားအာဟာရ မရှိဘူးဆိုရင်ဘဝမှာယက်တည်နိုင်ရမှာမဟုတ်ဘူးအဓိကကဘဝယက်တည်နေရတာအစာအာဟာရပဲဖြစ်တယ်အဲ့ဒီအစာအာဟာရစားကြရမှာလူ့ဘဝဒုက္ခနာဆိုတာတည်တတ်နိုင်တယ်ပေါ့အေးဒါကြောင့်မလို့ဘဝတည်တံရေးအတွက်ဖြစ်တဲ့အာဟာရကိုရှာရင်းဖွေရင်းနဲ့လူတွေဟာ မကောင်းမှုအကုသိုလ်တွေလုံးမရတာဖြစ်ပြီးတော့သွားကြတယ်ဒုစရိုက်တွေလောက်ကန်ပြီးတော့မိမိတို့ဝမ်းရည်အတွက်ဖြစ်တင်းပြီးတော့နေကြအဲ့ဒါနဲ့ပတ်သက်ပြီးတော့မြတ်စွာဘုရားဒေသနာတော်တစ်ပုဒ်ဟောကြားထားတာရှိတယ်ပေါ့မြတ်စွာဘုရားရဲ့အဆုံးအမသောကမှာဖြစ်ဖြစ်နေမှုတွေဟာအဝင်ခွင့်ကြ ဖြစ်ပြီးတော့နေတယ်။ရသော်ဘုရားကလောကမှာဖြစ်ဖြစ်နေတဲ့လူတွေရဲ့အခြေအနေဒါတွေကိုစဉ်းစဉ်သုံးသပ်ပြီးတော့တတိပေးဟောကြားထားတာရှိတယ်။အဲ့ဒီဟောကြားထားတာကိုမှတ်သားနိုင်ကြပြီးတော့သမုဒ္ဒရာဝန္တထွာအတက်နဲ့ မိမိတို့ကိုယ်တိုင်ဟာဒုစရိုက်လုပ်ငန်းတွေနဲ့အသက်မွေးကြဖို့မတမ်းမလေးကြီးတယ်လို့ဒီလိုပြောဒုစရိုက်တွေနဲ့အသက်မွေးမိပြီဆိုလို့ရှိရင်တော့သမုဒ္ဒရာဝန်တထွာအတွက်နဲ့ဒုက္ခတွေနှိမ်မွန်းသွားကြမှာအဲ့ဒါလို့အသက်မွေးတဲ့အခါမှာ အသက်မွေးသူဟာနှမျိုးနှစ်စားဖြစ်ပေါ်ပြီးတော့လာခဲ့တယ်။ယေဇောဗျာဟောရပြောရမယ်ဆိုရင်သူစီဝံအဟိရိကေနအရှင်းမရှိတဲ့ပုဂ္ဂိုလ်တွေဟာအသက်မွေးဝမ်းချောင်းရှာဝေဖို့အတွက်လွယ်ကူတယ်တဲ့ အဲ့တော့လောကကြီးဖြစ်ဖြစ်နေတဲ့အခြေအနေတခုကိုစဉ်းစဉ်သုံးသပ်ပြီးတော့မျိုးစွာပြဒီစကားကိုဟောတာသူဇေဝံအာဟိရိကေနအာဟိရိကေနမဟုတ်တာလို့ရမှာမဆက်တတ်တဲ့ပုဂ္ဂိုလ်ဟာသူဇေဝံအသက်မွေးရှာဝေဖို့အသက်မွေးဝမ်းချောင်းအတွက်ရှာဝေဖို့လွယ်ကူတယ်အသက်မွေးဖို့လွယ်ကူတယ် တဖက်ကိုကြည့်လိုက်မယ်ဆိုလို့ရှိရင်တော့
အစမရှိတဲ့ပုဂ္ဂိုလ်ဟာအသက်မွေးမှုအတွက်လွယ်ကူသလိုပဲနောက်တစ်ခုကြတော့ဟိရိမတာစဒုစီဝံအကောင်းမှုအကုသိုလ်တွေကရှင်းရှင်းပြီးတော့နေတဲ့ပုဂ္ဂိုလ်သူစရိုက်လုပ်ငန်းတွေကိုရှောင်ရှားပြီးတော့သူစရိုက်လုပ်ငန်းနဲ့တည်းမွေးလို့တဲ့ လောကမှာအရှက်ရှိကြတဲ့ပုဂ္ဂိုလ်မျိုးတွေကြတော့ဒုစီဝအသက်မွေးမှုတွေခက်ခဲတယ်ပြန်မှန်းတယ်လို့ဒီလိုဟောတာဒီကနေ့ခင်မှာလဲစဉ်းစားကြည့်ပေါ့လောကမှာစီးပွားဥစ္စာတိုးပြီးတော့တွတ်တက်ပြီးတော့ကြီးပွားနေကြတဲ့ပုဂ္ဂိုလ်တွေအလုံးတော့မဟုတ်ဘူးတော်တော်များများဟာ ပေထဲပါနေတယ်လို့ဆိုအာဟိရိကလို့ဆိုတဲ့မဟုတ်တာမလုပ်မဟုတ်တာလုပ်ရမှာမဆက်တဲ့ပုဂ္ဂိုလ်တွေအတိုင်းဝိုင်းထဲမှာဝင်နေတယ်ဝင်နေသည့်အတွက်ကြောင့်ဒီကနေ့လူတွေအသက်ရှင်မှုအတွက်အရေးကြီးတဲ့အစာအာဟာရတွေဆေးဝါးတွေ အသောဆောင်တွေကဆလို့လူတွေကိုအကျိုးမပြုတဲ့လူတွေဒုက္ခရောက်နိုင်တဲ့အရာမျိုးတွေထည့်သွင်းပြီးတော့အစွန့်မှမဟုတ်တဲ့အတုအယောင်တွေနဲ့ပစ္စည်းဥစ္စာတွေကိုဖြန့်ချီထုတ်လို့ရောင်းဝယ်နေကြတဲ့ပုဂ္ဂိုလ်တွေဟာကြီးပွားနေကြတယ်။မြတ်စွာဘုရားရှုမြင်သုံးသပ်တဲ့အတိုင်းပဲ မမကန်ကန်ရောင်းဝယ်လိုတဲ့ပုဂ္ဂိုလ်တွေပစ္စည်းမမန်ဈေးမမန်နဲ့ရောင်းဝယ်လိုတဲ့ပုဂ္ဂိုလ်တွေအသက်မွေးဝမ်းကြောင်းပြုတ်ဖို့ရခက်လာမမကန်လုံးတဲ့ပုဂ္ဂိုလ်တွေကရှေ့တန်းရောက်လာတယ်လို့ဒီလိုဆိုရမှာမြတ်စွာဘုရားကိုယ်တိုင်ကလည်းဒီတိုင်းဟောခဲ့တာသူစီကွန်အဟိရိကိညာအရှက်မဲတဲ့ပုဂ္ဂိုလ်တွေအရှက်မဲတယ်ဆိုတာဘာလဲ မကောင်းတဲ့အလုပ်လုပ်ရမှာမရှိဘူးဒုစရိုက်နဲ့အသက်မွေးရမှာမရှိဘူးဘသူတေတေငတိမာပြီးရောဆိုတဲ့စိတ်ဓာတ်နဲ့မိမိကြီးပွားနေပြီးရောတခြားသူတွေဘာဖြစ်ဖြစ်ဆိုတဲ့အနေထားမျိုးနဲ့ဆေးဆိုလဲအတုလုပ်တယ်စားတော့ကုန်နေလဲအတုလုပ်တယ်ပစ္စည်းဥစ္စာတွေလဲအတုလုပ်ပြီးတော့စားတော့တဲ့ပုဂ္ဂိုလ်တွေကို ကောင်းကျိုးမဖြစ်စေရုံမျှမကဆိုးကျိုးကိုဖြစ်စေတတ်တာလေးနဲ့အသက်မွေးနေတဲ့ပုံကိုယ်ရဲ့အခြေအနေကိုစဉ်းကျင်သုံးသပ်ကြည့်ပေါ့အဲ့ဒါလို့အသက်မွေးတဲ့အထဲမှာကိုမပါဘူးအရေးကြီးတယ်ပေါ့နောကမှာသမုဒ္ဒရာဝန်တထွာလေးဖြီးဖို့ရအတွက်ဒုစရိုက်နဲ့အသက်မွေးပြီဆိုလို့ရှိရင်တော့ဝန်တထွာလေးပြိမယ်လို့ထင်ပြီးတော့ကြိုးစားလိုက်တာနဲ့ ပြည့်လာမဲ့ဟာကတော့တဏှာရဲ့နှစ်မောမဲ့ဆင်းရဲဒုက္ခလေးဒါဖြစ်တယ်ပေါ့ဝန်တထွာဖြည့်ဖို့ဆိုတာတော့ဘဝတစ်ခုရလာလို့ရှိရင်တေတီအထိဖြည့်နေကြအမှာပဲသို့တော်လဲတေတီအထိဖြည့်နေရတာကိုမြန်မြန်ဖြည့်ခြင်းလို့ဆိုတဲ့အနေအထားမျိုးနဲ့မမမကန်နဲ့စီးပွားရေးတွေပြုလုပ်ပြီးတော့ ဒုစရိုက်လုပ်ငန်းနဲ့အသက်မွေးမယ်ဆိုလို့ရှိရင်ကတော့ဝန်တထွာမပြည့်ပဲနဲ့ဒုစရိုက်အာဟုတုတွေနဲ့ပြည့်ပြီးတဏှာဆိုတဲ့ပင်လေကြီးထဲမှာနှိမ့်မွန်ပြီးတော့အပင်ငယ်ရနေပြီးတော့ဘယ်တော့မှတက်လာနိုင်မှာမဟုတ်ဘူးလို့ဒီလိုဆိုနိုင်တာပေါ့နော်လောကမှာအသက်မွေးမှုချောင်ပြီးတော့ စည်းပွားရေးလမ်းဖြောင်းနေတဲ့ပုဂ္ဂိုလ်တွေဟာဘယ်လိုပုဂ္ဂိုလ်တွေလဲရေဝင်ရဒီနှစ်ခုကိုနှိုင်းရှင်ပြီးတော့မြတ်စွာဘုရားကအဓိကဥတီချက်ကတော့ယဟန်တော်တွေကိုဥတီပြီးတော့ဟောထားတဲ့ဒေသနာတော်နှစ်ပုဒ်ပဲသို့တော်လဲကမ္ဘာလောကမှာရှိတဲ့လူသားတွေအားလုံးနဲ့သက်ဆိုင်နေပေါ့ အသက်မွေးဖို့
ตาช่องชื่อเลยอศีบีเลยยาลวยเลยสีบัวผิดเลยเลยไอ้เรื่องสีบัวผิดเลยเลยสุดเลยไอ้ยาเลยฮะบ้าช่องผิดเลยเดี๋ยวสักอย่างจีบัวตัวเดียวลวยเลยปกติฮะบ้าช่องอะกงลงก็เปล่าเราไม่เยาว์ยาเชื่อมีรอดหัวเรื่องสักอย่างเยาว์ยาสุดที่มายาใครนู้นยาเรา ดูไรดูไรฮะมะกองเนี่ยนี่เนี่ยสิว่าชาเนี่ยจะทำมะกุกองเนี่ยนี่เนี่ยสิว่าชาเนี่ยปกติเลยสิเลยตัวเดียวเยาว์ยาลุสุดเลยจะใครนู้นเนี่ยตัวจีบีอ่ะเกี่ยวเรื่องข้าจารย์ยศวิญญาณเขาทำเลยตุสีวงอาหิริเกนะกากะตุเรนะทันตินะเปคันตินะปักกะปีนะ เป็นคันดินะปักกับเป็นนะที่ชัดเจนเนี่ยพิสูจน์ได้เลยปุ๊กฮะเอ็มดามะอัตมุยวันยองลบผู้ลวยเลยเป็นคันดินะปักกับเป็นนะตังกิเลทนะสิวิจังสุวิโรยศวิญญาณทับยาทาร์เอ๊ะมหัศจรรย์เราอะมันไม่ใช่ผู้สุดเลยอาหิริกะ ดิเลบุกุริฮะแต่เมื่อวันยองที่สิ่งศักดิ์สิทธิ์ชาวเวโวยาด้วยเลยอันนี้กูเน้นชิบวะตัวเด็ดเด็ดดิโลโซระดูสิไอ้ดีมาอุทาโลกามารีไม่เช็ดเต็ปปุกุอาหิริกะอันนี้ดูไม่เช็ดทามะเปล่าเรียวไม่เช็ดดงโซ กากะตุเรนั่งยศวิญญาณสับปีโรหทารจีเอ็ดกองดีมาเจ้ามายอนเนี่ยสังหาราหูทูตุตัดตะลุเวกากะตุระสุดเด่นจีหาสุดเด่นสังหาราหูนายุดัดตะลุที่บอกว่าเลยเวสิบวัยชาเรียกมาเลยเอเซ่สิเดไปดูสิ่งอะไรพี่ ยาได้นี่เนี่ยอยู่เลยยาด่าลุ่ยสิพันธุ์ฟูไตดูเลยสุดเลยปกุมยุบเลยปีนี้อุตส่าห์ยาบุตรคุเรจีเลยแต่ยาโดนมันแต่ยาโดนดาริโกมันเส้นทางบุเอริปกุมยุหะกากะตุระจีเอเลยยศวิญญาณจีมีอะไรเวอุตส่าห์ยาบุเวตคุเรจีบีโรเลยเอเซเนเนลุลิลุทัศีเดปกุมยุหะ ตู้สีวงแต่ไม่วันจองชาวเวลุเลกูเรสีว่าอุสานเต็มเลยอยู่เยอะพอนั่นก็คือว่าดันดีนะคุกิบย้อนนี่เลยสกายาเดมบอกแต่ย้อนในเดียวอปุชชาบีโรแต่ย้อนมังกรย้อนแต่ย้อนเปียวบีโรสีว่าชาจาเรปุกุลิชิ บีบีกงบีซีกูมันเตียนบีโรตุมยังกงบีซีกูชกชาเปียวสูเรปุกุเอริลูเลิกบีโรสีว่าชาจาเรปุกุเรดันดีเลิกคอยตุมยังกงกูช่วยช่วยเพื่อเพื่อเชื่อองเลิกบีโรมาสีว่าชาเอริปุกุมีกูเปียวจาระตุมยังมีเยจามาทำไมว่าเรปุกุมีกูลูที่เราสูจาเอริปุกุมีกูหาเลยเว อันเดิมวิวันยองรวยกูเลยสิว่าเอาสับเช่นเลยที่เราพูดนั่นเด็กกูว่าบารอสอ่ะไปขันดีนะไปขันดีนะสุดละกูเล่าเด็กเล่าไม่ได้ก้องบีโร่นั่นไม่ยากลาวิสุยกูเล่าทำไม่เข้าไปไม่รู้กูเล่าทำลูลูฮันซองบีโร่พบยาได้เด็กบุกมือ ก็เรื่องเล่าทำโมเป็นเนี่ยเล่าดูการเดชะไอ้ยองซองจะเสกกันแต่ปุ๊กก็เดชะมิมิโกรันทุ่งเล่าทำโมเป็นเนี่ยเดชะดูทุ่งเล่าทำมิมิเอะมีนามะเต็มบีโรสีว่าชาละมิวเลยเว้ยโลกาจิมันสิเดตามโยกเป็กขันดีนาลุคอเลยตุมยาเล่าทำเลยเล่าเท่ามา
Mimi lâu đi yong yong tiên yang đi a Han song lâu gần đã đẹp bogu đi bùm yang lâu tê bìu win đã đẹp bogu eddy bogu miu hà lê vê đã chu chong nè đã mùi wang yong lê ku đê bisiosa si wang tù đê la lê đã ngô chong bìu bìu mùi yang lê đê bô băng kha bì nạ băng kha bà sù ra chán nhăn thằn à, yên yên chơi chơi tình tình mui mui mau vu, chán nhăn thằn à sát sanh này, à yao ngoài lâu đây khám à lâu về, chán nhăn thằn à, à đây chả lâu tham yêu đi, ai làm yêu đi lâu đẹp bao gồm yêu đi này, xí đi, yên chơi tình mui mui mấy xí vu, để phải ta nên nào gì nên nào cái gì, xây ra gì nhà ra sao bị đó, chán chán này bao gồm yêu đi. Pagaba lúc đi lúc khó này. Eri Pagaba sợ này, dùng chân này bố gồm yếu đi hẳn này về, sĩ bóa phía lùi ra này. Tu mẹ rẻ bố bí rộ, mẹ đi ra ra này, đi lúc chó rồi, nó. Tăng kí lê thề nạ, sĩ vĩ tăng. Tớ cháu ní miêu dầu này, nhịp bà đẹp xây này, sĩ bóa xa ra. Ê bà má bí má sổ lô xin, à cú mà chá xin à sâu nì, em nhá chí bê. Mà chá xin à sâu. Bố ra bà đào quên tù rô xin mì phít tì á lì hò xa. Con yông con vệ, mà mang gà ngàn lâu tên nè bó. Mà mang gà ngàn lâu tên nè. Mà mang gà ngàn mà lâu phên nè. Đi, lì bì sá vô nì, bì dù nhìn bì yông. Sát tâu nè bố gù lì, bà phía phía nụ sù lì, xây thật nhu hà. Ở đó, cháu xìa cao nè xây thật nhu nè, lâu nì ra làm nhá cầu mì bó. Úi yì lì hà cho xa xa tu là lì. Yô yô ta ta lâu xa nì lù, thamê mô hà vù. Thì lù lâu mà thamê mô hà lì lù sù bì. Ở xin nè, đù yô lù yô. À lù, cháy hà thầm nhá rò. Lòng gù cháu lăn xe hạ con nè, anh đi tham dự đi xin. Ngà bí thâu lông đẹp bố gù á lê, đám dì ổ giả đi nè, yô rè lúc, xù ra lê, chá nì chá mạ vè. Sá tâu nè bố gù đi hạ, bà rì phía cùng nè mê lê, xin ra gù con nè bó. Thì cái nè mít hạ khá rò nè lúc, xù rò. Bố rà bà đà huyền tù rò xe nè nè nè, à gù lù, tà phê tà à chú bia bia nè mê lông yô rì nè. Ở tâm mà mùi vụ, mì bì sĩ quan mà phía trình đề bà dì, đợi phía ta đấu khá yếu mẹ lâu nhớ vụ, lâu đề mù lộ. Đợi phía ta dì, chú sĩ quan của ta lô lá mê sù đề, mô miết đề xây nì xây thà rì nè bè, sĩ quan xà vụ tên nè bó. Ở đây lô mô vệ nè, sĩ sù lê, ở yô ân nô, anh ấy phía mẹ hà rì nè, yáo nhạc, vệ chạc, để cha mà béo nè, phong nhi đi vượt để tiền ăn đồng mà về. Đã đi về ra xí đi nè, cha cháu vượt để bốn cô đi hả? Gì giá gió cả chết là này nè, nề tham nhiều bị chết là. Và biết rồi lẽ rồi, tiền ăn này có số để chi đi, chi số để xí đi hả? Đôi cha mà yêu có thi cái xí này nè, xí đi ba là này. Bà là đi đưa cho. Xe ngôn đi biểu nhà xuống lô xin. Đà đi cha cha vô lô xin. Dì bà ngủ trí khai bì rô. Đô khai yông này nè lô. Đi lô xô rê. Ê rô đám yô đi lê lô gà mà. Ê đô cháu xìa. Chết là. Hô nhì đô gô rai mê. Đi tình án đi vô đẹp khá mà. Đà lì phong hân sạc lì. A chu yong đi kai na, the phiếu bi a wap chit wa. Pabjilu wa doa the lê lê suy. What that thing anh đi chip bi đó? Lê suy, lê gắn đi bi đó. Telephone, handsacko, a yong biong doa xin, chulu miyana. Mà đi lưu chit. Hello. Yu yu a yong solution, a yong mô hô. Lưu yê a yê gô, a yê vya gô, thi gái xì đạt đệ. Thả đu bì ra, xê miu rì, xô lô xì. Nào thả yoga yá bộ, xì lạ đi.
yoga yamushi. As I already never the lalushin, eh? Saw one day, machine or any time you yell at it. Daga, good in the alley, get yalla and a paddle video, yoga, alaga, yora, moho, the yap yap yalla be solution. Poyo, Sarah Yaji, Macy, eat the yap yay, you know, the yet piaja, my way, so tiny. No? เป็ดปลาหมูนี่ตรงมะลาเลยเปาะสีสุแล้วไม่ตันนาฤเนี่ยย่อเลยอจอล้อสรแล้วไม่ตันนาฤเนี่ยย่อเลยนอกซุ้มมาไม่ย่อดีกะอสเสตุเสสัยสาวะเสียอเนธาไม่ใช่หรอกแต่เจ้าพวกเมียนมาနိုင်ငံมาซินเสียปิ๊บปิ๊บแล้วเตชาจี้มั้ยဆိုလို့ရှင်အတဲယောဂါတို့ចောက်ကတ်ယောဂါတို့ဟာ ပို့ပို့ပြီးတော့များလာတယ်။ဘာကြောင့်ဖြစ်ရတာလဲဆိုရင်အစာအသောက်တွေကြောင့်ဖြစ်တယ်။ဒီလိုဆိုတယ်။ဘုဒ္ဓဆေးတွေလည်းအလွန်အကျွံသုံးဓာတုဝိရဆေးတွေဓာမြေဩဇာတွေအလွန်အကျွံအသုံးပြုပြီးတော့စိုက်ပျိုးထားတဲ့တိဏ္ဏတွေကိုစားကြတဲ့ပုဂ္ဂိုလ်တွေဟာဆေးကုလို့မဆုံးနိုင်အောင်ယောဂဝေဒနာတွေဖြစ်လာကြမှာပဲ။ဒါကြောင့်မို့လို့ ယောဂဝေဒနာတွေဟာတဖြည်းဖြည်းများလာတာဟာအကုသိုလ်ကံကြောင့်ဒီမဟုတ်ဘူးလူတွေလှုပ်ချင်းကြောင့်ယောဂဝေဒနာတွေပို့ပို့ပြီးတော့ဖြစ်လာတယ်။မြန်မာနိုင်ငံရဲ့မြေပေါ်မှာတချိန်တုန်းကတစ်တော်ကြီးတွေလွှမ်းမိုးပြီးတော့စိမ့်လန်းစုပ်ပြေးနေတဲ့တာယာတဲ့နိုင်ငံတစ်ခုကအခုချိန်မှာတောတွေတောင်တွေဟာ တောင်ပြုံးတောင်ပြုံးတောင်ကြုံးစတိကုန်းဘဝကိုရောက်ကုန်တာဘသူတွေလောက်တာလဲလို့ဆိုရင်လူတွေလောက်ကြတာလေဒီမြေပေါ်နေတဲ့ပုဂ္ဂိုလ်တွေဟာမစင်မကြင်လောက်ကြိုင်ပြီးအတွက်ကြောင့်တဘာဝပတ်ဝန်းကျင်ကြီးဟာပျက်စီးသွားပြီးတော့ဘသူတွေကိုပြန်ပြီးတော့ထိခိုက်တုံးဆိုရင်လူတွေကိုပဲပြန်ထိခိုက်တာဒါတွေဟာတဘာဝတရားတွေမကောင်းတာတွေလှုပ်ချင်းတွေမကောင်းကျိုးကိုပြန်ပြီးတော့ပေးတယ် ဆိုတဲ့နိယမတရားအတိုင်းပဲဥပနိဒယပစ္စည်းဖြစ်တဲ့တဘာဝတောတောင်ရေးနေတွေဟာလူတွေကိုအကျိုးပြုရမယ်အစားလူတွေဖြည့်ဆည်းထားတဲ့အတွက်ကြောင့်သူတို့ကတဖန်လူတွေကိုပြန်ဖြည့်ဆည်းတဲ့အနေအထားမျိုးရောက်ရှိလာပြီအဲ့တော့ခွန်ကြီးတို့တွေခုချိန်မှာ ဒီတဘာဝပတ်ဝန်းကျင်တွေကိုထိမ့်သိမ်းဆောင်ရှောက်ကြတယ်လို့လူသားတွေရဲ့ကျမ်းမာရေးကိုလည်းထိမ့်သိမ်းဆောင်ရှောက်ဖို့တင့်နေ။နာယေကူညီမှုအသိနဲ့ပေါ်လာတယ်ဆိုတာမကျမ်းမာတဲ့လူတွေများလာတယ်ဆိုတဲ့အဓိပ္ပာယ်ပေါ်နေတယ်။နာယေကူညီမှုအသိနဲ့အရေးကြီးတာကကျမ်းမာရေးကိုကူညီတဲ့အသိကပို့ပြီးတော့အရေးကြီး။ ဒေသွားမှာတော့ဘာမှမထူးတော့ဘူး။ဒေသွားတဲ့ပုဂ္ဂိုလ်ကဘာမှမထူးဘူး။ပြန်ရှင်အောင်လဲလုံးလို့မရဘူး။အေးအရေးကြီးတာတော့ကျမ်းမာမာနဲ့လူဘဝလူခရီးတိုင်းပြည်အကျိုးဘာသာအကျိုးသာသနာအကျိုးဆောင်ရွက်နိုင်ကြဖို့ကုသိုလ်တရားတွေမိမိတို့တဏ္ဍာမှာဖြစ်ပွားစေဖို့ဆိုတာဒါကပို့ပြီးတော့အရေးကြီးတယ်။ အရေးကြီးတာနဲ့အရေးမကြီးတာခွဲခြားသိပြီးတော့အရေးကြီးတာကိုပို့ပြီးတော့လှုပ်တဲ့လှုပ်ထိုက်ကြတယ်ပေါ့။ညီမနိုင်ငံမှာစီးပွားနဲ့စီးပွားရှာတဲ့ပုဂ္ဂိုလ်အစာအာဟာရထုတ်လုပ်မှုနဲ့စီးပွားရှာတဲ့ပုဂ္ဂိုလ်လူသုံးကုန်ပစ္စည်းတွေထုတ်လုပ်မှုနဲ့စီးပွားရှာနေကြတယ်ပုဂ္ဂိုလ်တွေဟာလူရဲ့ကျန်းမာရေးကိုထိခိုက်ပြီးတော့မှ စီးပွားဖြစ်မယ်ဆိုလို့ရှိရင်မိမိတို့ကိုယ်တိုင်ကမလုံသင့်ဘူး။ဘာဖြစ်လို့မလုံသင့်လဲ။တစ်ဖက်သားနိဗ္ဗာန်မဲ့အလုတ်ကိုမလုံခဲနဲ့။အဖေရဌာနဇီဝိတဌာနအလှူတော်ကြီးကိုပေးကြဖို့လိုအပ်ပါလေ။မိမိတို့စီးပွားရေးလမ်းဖြောင်းမှုအတွက်တစ်ဖက်သားတွေဒုက္ခရောက်မဲ့အလုံမျိုးကိုမလုံသင့်ဘူး။ဘာပဲဖြစ်ဖြစ်အစာအာဟာရတွေဟာ လူကိုစာစားပြီးလူကိုအကျိုးဖြစ်စေမှပို့ပြီးတော့ကောင်းပါ
อโจมะผิดสิได้อย่าดิลูกดิสาโกถုတ်ทาโลสิมิมิรู้อะหมายยาอยู่ซีบัวผิดอยู่ตะคูเรไม่จีเว้เนี่ยอะหมายตะระวาดิฉันนาโกโลสุเรเมตตาเตยาชีดวาทาไปแล้วเมโซเตยาเก้งปี่ดอมมาซีบัวชาโวยะติเนบ่เอ้อหลอบ่ฮู้โลสิซีบัวยี้ดอผิดมาเว้ตลอดผิดปอละเดซีบัวจอก ไม่มีปิสิโกต้องอยู่เนี่ยจันเนี่ยปกติเนี่ยทุกข์ฤอนันตเนี่ยตันเตยะเเละมาดีโลเนี่ยยะละเเละบวชเเละมากุตุก้าวหมู่เเละไม่ลงไหนยะเตยะระวะเเละอาไม่ทุ่งไหนยะณะลงไม่ทวินไหนยะลุมะมาบวชยောက်ชิบิ่ดตะล้าเสียอนิจฉาမျိုးเนี่ยบวชตะคู่ส่งตัดตัวจักมาตัมโบชิเเละบวชหามามาลุเเละยังบ่พบ เอ๊ะถ้าอย่างนั้นตันโมชิได้บวชกูตันโมชิชิจัญญามามาอัตถ์ชีพด้วยทุลุเตปิสิยาอกุญญีผิดไปแล้วเนี่ยเนี่ยได้สิทธิ์ตัดฤทาไว้แล้วมะตันเนี่ยสิได้มะตันเนี่ยอาหารฤดูโจไม่อยู่ได้อย่าฤมีปิโลทุลุยောင်းชะได้แท้มันไม่ปาวินพุฎาฤเนี่ยไม่ลุพุฎาไม่ตันมาอเยจีเอ๊ะหลุไม่ลุเช้นอาภิ กุตุเมยาวุโลมาอเมเนอลนจีมาเดกุตุโลขอตากุตุโรสุอะเบยะทานะชีวิตทานะลูกฤเบ้ไม่ผิดอ๋อเสรณาท้าปิ่ดลุติด้วยจ้ะอะเบยะทานะลูกฤอัตถ์ชีมุด้วยท้ากุปิ่ดราผิดต้อจ้ะชีวิตทานะโลอ๋อเมตตาเตยาท้าปิ่ดลุขุโลสีบัวชาจะเมสโลชินเอวดัมมะ สีวายเลยไทยเป็นมิมิโรปิสิโกต้องเจอจ่าได้ปกติเลยจำมาเมตสิเมอเมียวบาตาตาตนาเยอโจตีโวสองแยกนั่งจ่าเมมีราสุเยอโจตีโวสองแยกนั่งจ่าเมกุตุเดียพิบวางโจซานั่งจ่าเมทีเดียวโจเดียดิพิบวางสิบาเอเรลุมาบ่ฮู้โลสิมิมิโรอเนเนี่ยสีวาพิเศษปีโอ จันเนปกุฎีบาผิดๆก้าวหน้าย่อมก้าวหน้าย่ออกงลงเลิกจักแม้สุรุษิมะมะมะกันเนี่ยเสวาตอกจักอย่าดุโยคะมะเปี่ยวแพ้เนี่ยโยคะมะเปี่ยวแพ้เนี่ยโยคะฤตู้หลานไหนเนี่ยอสาอสามะมันกันเนี่ยอสาอสาฤซ้าจักอย่าดิด้วยจ้ะจำมาอีปัจฉิภิโรสิญญะทุกข์ยောက်จักอะดิ เอเรลุไม่ผิดอ๋อหลุได้หลุได้ฮะมิตรเสรณาท้าพี่รออภิยาทานะชีวิตหลุกูหลุได้เนะหลุเอกันจี้เนี่ยคุโตก้าวหมู่จีตะคูวะพระญาติเจ้าช้อมมาคุโตย่าดาหมอบบังกูสิ้นนี่สิทธาก้าวหมอนซออะญาชันนากูส่งเยถาฤมันตะญาคุโตฤจีบาเว อเมียชนะอ๋อซ้อมเยอะแต่กุตุอมตะมาชี้มาได้กุตุโลขอว่าอารมณ์สิ้นซาจิบ่มะสละยัวกะมะคะลุลินโลอมุปิゅเดลุงแกลุเยเดหาลุมุอโจปิゅลุงงานเนี่ยโลจักลุระกาเน็ดแต่จิเปียวชุบวยผิดอ๋อปานวยินนี่ตีซอกจะเดลั้นนี่ขึ้นจะเดปิゅเปลี่ยนไปจะเด อเมียสิ่งนั้นลงชั้นหนาอ๋อมีเรื่องยีกันนี่ตู้จ้าสุดเลยลูมุอโจบิ้วกุตุก้าวมูรีจ้าวนับปีเยาว์จ้าอ่ะดีกุตุก้าวมูอ่ะจีมาเร่เอ๊ะได้จังวะลูกมีบิดูสีบัวชาจ้าเร่ข้ามามีดูเว็บพี่กูชาเร่สีบัวยิ้วกูอ่ะกูเส้นยันต้องนับปีอ่ะทุกชาเร่สีบัวยิ้วจ้องจูบปีอ่ะ ปัจจุบันมาที่ไก่บาซีเนี่ยจำมาเยี่ยงก็เลยมาที่ไก่บาซีเนี่ยสีบัวเยี่ยงก็เลยมาที่ไก่บาซีเนี่ยปัญญาเยี่ยงก็เลยมาที่ไก่บาซีเนี่ยมันมันกันกันทุกทุกไล่เด็ดปิสิโกซาตุญญาเนี่ยปุกุริยาสิฉันน่ะกูฉันน่ะจันยันมามาเปรียวชวนจวนเนี่ยลูกว่าก้าวหนีหรือสอนยันในยาบาซีสุดเลยดีมิตรท้าไล่เมื่อสุย
Avya dana, sivida dana, alu roji ko nezen pelu ni jaave chetu. Alu monya baare. Tajamu pura bada nanga ane ne. Mamanga ne pisiri tholo yong cha jeha. Kojen na se ngavare ma. Pa wen ni ra chelu. Pura bada wen ni ne shang chen jaya ma chetu. Kojen na se ngamio sura adu lobi kora le kora ngave. A city go do yobi kora le kora ve. Hello, Jamolo. Dam Yuri, Malode, Malotai, Yari Chilu. Aguduri, Nibiru, Aguduri, Tabonda Kaunyi, Aguduri, Wellabi. Now, Soma Pinlede Tuare, Livoma, Samatan, Chaldoni, Ten Lushi. Eri, Li Demoa, Nemio Dwana in the Luwe. Aguduri Samadan, Nizhen Nehya, Sivwa Shaya Aguduri Lokla Lushin, Pawatnanda Yama, Nimyuk Dwanai Nehlu Surahu, Sri Thaja Phupo. Mibido Gorai Mamanganga, Adam Vui Wanyang Mu, Piu Jemshi, Tafetagu, Nyaswa, Ajo Piu Se, Ajo Piu Nehne. Eh, Dajamu Lu, Nyaswa Vya Hotare, ที่เดินนาโรเรมาตบอุตระวันเดทว่ากูผิดจริงเนี่ยปุ๊กูน้ำมิวสิเดทเมื่อกาวเนี่ยมิวสาบารุเมื่อกาวเนี่ยมิวสาผิดเดปุ๊กูริฮะสีบัวผิดเลยเร่เปลือกปุ๊กูมิวริเล่อาฮิริกีน่ะตุสีวันเมื่อกาวูดูเสียงกูลงว่าไม่ใช่ผู้เมื่อกาวูลงว่ามาไม่ยอมมูไม่ใช่สบู่เมื่อกาวเนี่ยนี่เนี่ยแต่มวยอามา มาเจ้ายอมบูสุดเลยปกุริฮะแต่ไม่วันยอมด้วยด้วยกูเลยคุณยามาในงามาสโลชินบุญเสวาสุดเลยอันลอนจีมาเลยอันเอเยจิตคุปเชตาลอนจีมาเลยอันเอเยจิตเชตายามาลูมิโอรีเนาเซมิโอเซติกลีริฮะบุญเสวาเรมันเนมอนดวามะสโลชินยามาลูมิโอรีมิโอเซติฮะ เจ้ายังจะเอาเนี่ยเนี่ยทำอยู่ที่อ๋อยาวสิตัวไหนเนี่ยบ่ถ้าจะบอกทารีเล่ไว้วันปีเดียวสองยี่สิบสองยี่สิบไทยเดียดีเล่าดีอยู่แต่มาเล่าดีอยู่มาเอาไม่เลยเนี่ยจีมาเลยกูดูกังหูเล่าดีพี่ป่ะเดี๋ยวมาจะตาตาสองสองเดียดลงงานหาเลยจีมาเลยกูดูเล่าให้พี่ป่ะสิบวันเช้าเลยเข้ามาเลยมันกันเนี่ยนี่เนี่ยสิบวันเช้าปีเดียว อันนี้ฉันน่ะบอกเดี๋ยวเราแก่ชาวเยอรมันเลยอันนี้ก็อยู่ชาวเยอรมันพี่ป่ะมิดดาเกียเชคามิโรซีบัวชาจายามาโกเอริมาซีบัวพี่อยู่ดูคู่เรด้าจีดันเด็กปกุริฮะอาฮิริกะมาเขาเดี๋ยวเราเนี่ยแต่เมื่อมาไม่ใช่เด็กปกุมิโยตุสิวอาฮิริกะกากะตุเรน่ะทันทีน่ะ จีเอลูเลเยเซเยสีเดปุกุมิโอรีอันเดมวยวันยองด้วยเลยตุรวาโกมูชุนหนึ่งปีรอเท็ดเดลลาเดปุกุรีอ่ะอันนี้กูหนึ่งปีรอเท็ดเดสุดเดปุกุมิโอรีเอเรลูแต่เพื่อนดาวกูเปลี่ยนลูเปลี่ยนสีเลวปีรอมิมิเอกูโจชาเดปุกุมิโอรีอันเดมวยวันยองด้วยเลเร ตุ้มยาเก่าหน้าเรื่องเล่าทาราโก้เล่าอย่างสองปีแล้วตุ้มยาเล่ากูโก้เล่าพี่เอาฮันสองดันเด็กปุ๊กมีอะไรเลยเว้ยอันเดมวยวันยองรวยเลยจันดันเนี่ยนกจันอาจันสีเด็กปุ๊กอะไรฮะเลยอันเดมวยวันยองรวยเลยน้าสมะตั้งกี่เลทีน่ะนี่เป็นเด็กนิมิโอซูเนี่ยสีว่าชาเด็กปุ๊กอะไรฮะเลยเว้ยสีว่าพี่จันเลยลูก ถ้าไม่สอบยากที่ดูข้อท่าอย่างนั้นเราว่ากูอุติบีโรข้อรับเชื่อไปไม่รู้น้องก็ดูท่าได้หาเลยไปดีใจเพี้ยนดีเลยสุดาดีด่าเทียนชาเลยอ๋อเอริมาแต่ไม่วันยองชาวบุรีเลยค่ะมาแค่แค่บีโรจัดเจเดสุดเลยปกุริฮะเป็นรูปปกุมิโยเลยดูเราลูกของนี่ฮะ มาเก้าเนี่ยเข้ากันละมาดูเราลูกเก้าเนี่ยฮะน้าอยากตัวเด็ดแล้วน้าอยากตัวลูก
ดีลุรอบ่ฮู้ชิ้นเปลี่ยนเสียมาลุเอ๊ะเมษรพะยากะหิริมตาสะทุษีวันทุษไลเตโกชะเตบ่ฮอดาลุอะมาชะเตสุเรปุคคุริฮาทุษีวะอะเตมวยโกคะเตเตเตมวยวาญองชาบุยเรเนี่ยมาตุเมียลุเลเลกูรอยามาบ่ฮู้ သို့တော့မရနိုင်ဘူးလို့ပြောတာမဟုတ်ဘူးမမှန်ကန်ကန်ကြိုးစားအထောက်ချင်းဖြစ်တော့ရလာမှာပါပဲတမွေးဝါညောင်းနဲ့ပြည့်စုံလာမှာပဲဟိရိမတာစသုစီဝံဟိရိမတာစသုစီဝံအချက်ရှိတဲ့ပုဂ္ဂိုလ်တွေမကောင်းတာလောက်ရမှာရှက်တတ်တဲ့ပုဂ္ဂိုလ်တွေဟာတမွေးဝါညောင်းခက်တယ်တယ်လို့ဆိုရပေါ့နော် အဲ့ဒီခက်တဲ့ပုဂ္ဂိုလ်တွေဟာနေဆံသူစီကဝေတိနောဘယ်တော့ဖြစ်ဖြစ်မဟုတ်တာမလို့ဘူးအမြဲတမ်းသူစီကဝေတိစင်ကြယ်မှုကိုရှာတယ်ဟုတ်တာနဲ့အသက်မမွေးဘူးမှန်ကန်တဲ့အရာနဲ့သာအသက်မွေးတယ်အဲ့ဒီလိုမှန်မှန်ကန်ကန်စင်စင်ကြယ်ကြယ်အသက်မွေးတဲ့ပုဂ္ဂိုလ်မျိုးတွေဟာ အသက်မွေးမှုခက်ခဲတယ်စီးပွားမဖြစ်လွယ်ဘူးလို့ဒီလိုဆိုလိုတာเนาะနောက်တစ်ခုကဘာလဲလို့ဆိုရင်အလီနေနာကျိုးကျိုးစားစားအားထုတ်ရတယ်မကောင်းတဲ့အလုပ်နဲ့ပတ်သက်ပြီးတော့နောက်တော့နာမျိုးတွေ မရှိဘူးအာလီနာတွန့်တိုဆုံးနေမှုမရှိဘူးရဲရောတဲ့သဘောတွေရှိတယ်အပက္ခပါကြံတန်းတဲ့စိတ်နှလုံးမရှိဘူးကိုယ်မူရနှုတ်မူရမကြံတမ်းမှုတိမ်မွေးတယ်မမှန်ကန်ကန်လုပ်တဲ့စိတ်သဘောနာကောင်းတယ်ဆိုတဲ့ပုဂ္ဂိုလ်မျိုးတွေဟာလည်းအသက်မွေးဝမ်းကြောင်းရှာဖွေတဲ့နေရာမှာအခက်အခဲရှိတယ်တယ်လို့ဆုံးလို့ပါပေါ့နော် ခက်ခဲရှိတယ်။တုဒ္ဓဇီဝေနပတ္တတံကိုယ်တမွေးတဲ့နန်းကြောင့်နဲ့ပတ်သက်လာလို့ရှိရင်စင်ကြယ်တန်ရှင်းတဲ့နိလနဲ့အတမွေးတယ်။အဲ့ဒီစင်ကြယ်တန်ရှင်းတဲ့ရိုးရိုးအေးအေးမှန်မှန်ကန်ကန်အတမွေးတဲ့ပုဂ္ဂိုလ်မျိုးတွေဟာဒုစီဝအတမွေးမှုခက်တယ်လို့ဒါမြတ်စွာဘုရားကလောကရဲ့တဘာဝအခြေအနေတရားကိုဟောကြတယ်။ အဲ့လိုဟောကြတဲ့အခါမှာအတမွေးမှုလွယ်ခြင်းလို့ရှိရင်မဟုတ်တာလောက်ကြလို့ပြောတာမဟုတ်ဘူး။လောကကြီးရဲ့သဘာဝကိုရှင်းပြတာ။လောကကြီးမှာမဟုတ်တာလုံးတဲ့လူကကြီးပွားပြီးဟုတ်တာလုံးတဲ့ပုဂ္ဂိုလ်ကအောက်ကျနောက်ကျဖြစ်နေတယ်ဒီလိုဆိုလိုတာပေါ့။အဲ့ဒါလောကကြီးရဲ့ကမောက်ကမဖြစ်နေဖို့အခြေအနေကိုပြောပြ။အဲ့တော့လောကကြီးကဘယ်လိုပဲကမောက်ကမဖြစ်စေခါမို့ မဟုတ်တာလို့ကြီးပွားတဲ့ပုဂ္ဂိုလ်ဟာတခဏမျှတာဖြစ်ပြီးတော့မှန်မှန်ကန်ကန်ကြီးပွားဖို့အတွက်ယုံကံနေရတဲ့ပုဂ္ဂိုလ်ဟာယုံကံနေရတော့လည်းပဲသူ့ဖို့မှာဒုက္ခကိုပင်လယ်ဝေစေတတ်တဲ့အကုသိုလ်တွေသူ့မှာမရှိဘူးမရှိသည့်အတွက်ကြောင့်သူခံရတဲ့ဒုက္ခဟာတခဏမျှတာခံရတဲ့ဒုက္ခမျိုးသာဖြစ်တယ်။သာဝရကြတော့ မေတ္တာစေရနာတွေအရင်ခံပြီးတော့လှုပ်တည်တဲ့ကြောင့်အဘယဒါနမိမိပစ္စည်းကိုစားသုံးတဲ့ပုဂ္ဂိုလ်တွေဘေးကင်းကြပါစေ။ဇီဝိတဒါနမိမိပစ္စည်းကိုအသုံးပြုတဲ့ပုဂ္ဂိုလ်တွေအသက်ရှင်ကြပါစေဆိုတဲ့မေတ္တာအခြေခံတရားကြောင့်ဒီပုဂ္ဂိုလ်ဟာတဘဝတဲ့တဘဝမြင့်သွားဖို့သာရှိပါတယ်။တခဏအနေအချင်းကြီးလိုက်မယ်ဆိုလို့ရှိရင်တော့ ခဲခဲရရင်အသက်မွေးရလို့ဒီဘဝမှာနှိမ့်ကြတဲ့အောင်အောင်ရှိတော်လည်းပဲနောင်ဘဝအဆက်ဆက်မှာမြင့်သွားမဲ့ပုဂ္ဂိုလ်အေးမဟုတ်မတရားအသက်မွေးတဲ့ပုဂ္ဂိုလ်တွေကြတော့ဒီဘဝမှာလွန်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 နဲ့စီးပွားဥစ္စာတွေတိုးတက်လာပြီမဲ့လို့မကြခင်မှာပဲအကုသိုလ်တွေအကျိုးပေးလို့ဆင်းရဲဒုက္ခတွေထဲမှာနစ်မွန်းသွားနိုင်တယ်ဒီသဘောတရားကိုလည်းပဲဆင်ញံသုံးသပ်ကြည့်ပြီးတော့ ဘုရားရဲ့တပည့်တော်ကလည်းဖြစ်သည့်အားလျော်စွာ
ยานดังอะไรเลยยานดังอะไรนี่เนี่ยรู้เจ้านี่แหละรู้เจ้านี่นี่เนี่ยมันกันเนี่ยนี่เนี่ยแต่ไม่จับผู้ฮะยี่จีเลยยานอะไรนี่เนี่ยเพียงแม้สุลุ่ยที่เด็ดนะฮอบเยอะเลยฮอบเยอะยากจริงเจ้าเย็นพิเศษยานอะไรบ้างฮะสินตาลีบูตรังเย็บที่ตาวกะเต้าอุ้ยพิเศษ ตัวเองมีนามาอุสุลาตาริลุพบยาทาวชินเอริสุลาตาริสุเรกุรอาเสบียงยังแตกเลวแตกแต่ที่ตัวเจ้าฮาโลเลยมาจำอะไรบุกุริกูปิสิยาลุมูเนเสบูวากะยูบิโรเสกุเลยเสกุลุยาลาเรปิสิโอซาริเนแต่มวยเลย ดูเรื่องสโลชินเสกุบีแต่ไม่ได้มาเก่าเนี่ยแต่ไม่มูมาบูสิทาได้ลูชินยิ่งยันเด็กแต่ไม่มูดองพี่เด็กตัวเดียวยังดอเรนี่เนี่ยเสกุบีแต่ไม่มีสโลชินมันมันกันเนี่ยแต่ไม่มูลูที่ลูกคนเนี่ยไม่ใช่อาชีวะมาเรียนเนี่ยแต่ไม่มูลูเยอะยังต่างอะไรเนี่ยแต่ไม่มูฮะ แต่ไอ้เด็กสองสองคำวิโรยาลาเรศสาอาหาราบอมามีกบีโรแต่ไม่ได้แต่การเรื่องมาเรื่องตราสิสเนี่ยรู้เด้รู้ด้านนั้นรู้คำวิโรแต่ไม่ได้ยานาเรื่องปุ๊บเก็บเสียมันกันเนี่ยแต่ไม่มุตมาอาศิวะลูกคนเลยเอเรื่องโมเวเนี่ยเสกุลูกย้อนกลับไปเรื่องนับย้อนตัวเนี่ยแต่การเรื่องมาเรื่องเจสุเต็มวิโรช่างสาวรู้เด้ เต็งงานรู้เลยสังกันเลยรู้เลยสุดเลยที่เราตู้เย่รู้ดังมูเลยจ้าสาวรู้ได้เลยแต่ร้านเนี่ยไม่เข้าฟูเสกุเบลุรู้ได้เต็งงานรู้ได้เลยแต่ร้านเนี่ยรู้ได้ไม่เข้าฟูเสกุเบลุสุดเลยเจ้าเนี่ยรู้เลยแต่ชาวบ้านสิรู้เลยสุดเลยไหมเสกุเบลุสุดเลยอันนี้ท่านเนี่ยรู้ได้แต่ร้านเนี่ยรู้ได้ไม่เข้าฟู กันกันยี่จู่ยงจีลุลู่เรื่องลูกามาตราเนี่ยลู่เรื่องลู่ที่ลู่สู้เลยเอ๊ะแต่การว่าเรื่องตราเดียห์จะสีตัวเรื่องลู่ที่ลู่สู้เลยเอ๊ะลู่เสกุจินเบเรห์ฮอจินจะชานีลันเนี่ยพงยี่ดีสีวาชามะสุโรชินมาอยู่เนี่ยสีวาชานีสันเดงันจังเสือสุดเลยปิสิลีบ้าฮะมันกันโนลันนีลันเนี่ยได้ยากเนี่ย มันก็เนี่ยนิลามเอาไปเนี่ยเสกุจินการว่าเรื่องมีเอาเป็นปองเดินเส้นเนี่ยไม่จริงอยู่จริงอยู่ลูกเชนเบเรห์ฮอเชนซาเร่นี่เลยเนี่ยยาลาเร่เป็นสีเดียวปุ๊บจะปฏิกูฏามยาสวาบยาโกรังก็สะสมได้ที่นี่เนี่ยแต่มวยละฮะยานอรีด้วยมาอยู่เนี่ยแต่มวยมุขเชิดเดียว เอริลูกแต่ไม่ได้ปกุฮะเป็นลูกปกุมีอยู่รู้สูอาฮิริกะดูใจเนี่ยแต่ไม่ยอมมันไม่ใช่แต่ปกุมีอยู่เพียงแต่พอเอริปกุมีอยู่เพียงหลานลูกเช่นตากะที่ยังด้วยเนี่ยมั่งโมเป็นเพียงแต่พอทุกทีเวลูกก็มาดูดีมันมาเมื่อกันเนี่ยนี่เนี่ยสิวาชาวิสุลุชินโคจรเนี่ยเส้นงาบาร์เรวบาวิมเพียงแต่อะไรน่าทำน่ะ จนเรนนี่เล่าในดีก็จะทบกุยสิบวันเต็มหมดดีมันกันเนี่ยลีลันเนี่ยสิบวันแต่ละละมาบูตามมาอาจีวะมาบูไม่ใช่อาจีวะเนี่ยสิบวันชาลาพี่ตัวจ้าเดี๋ยวเนี่ยมีอากุดูรีเวียนี่สิบวันชาลาหัวจังบิวบีโรอากุดูรีพี่นี่ที่เราสู้รักกันเนาะเอร้องเส้นตาลีบูตรายเดเบะเดบ้าพี่เด สุลตารีสุเรกุโรเสกุบีโรแต่การเรื่องมันเนี่ยจริงอยู่ลูกสังกังวังลู่เร็คค่ะเช่นตารีบูตรากูตัวลู่เร็คเอเวดังก็มีอันเด็ดตั้งบูชีเด็ดอายาดาชีเด็ดสาอาหาราวเช่นตารีบูตรากูลู่บีโรพาเบียวโรสุนที่มอมยาเด็ดพอเสียงดูเสกุลุยาราพิเต็ปอ่ะเช่นพี่อาวุ
แต่ได้ลงตะบี้တော့ก็เสกุပြီးတော့လုံကျွေးပါမယ်လို့ရှင်သာရိပုတ္တရာကသူကရှောက်တယ်ရှင်သာရိပုတ္တရာကကောင်းတဲ့ဆိုတယ်မပြောတော့ဘူးသူ့ကိုအဖက်လုပ်ပြီးတော့တောင်းစကားမပြောတော့ဘဲနဲ့ဘဲရာကမှငဲွက်ချင်းမရှိစွန့်ပြစ်ပြီးတော့ရှင်သာရိပုတ္တရာမထေပြဆွမ်းကံမဲကြွားသွားတယ်သူပြောတာတွေတခုမှလက်မခံဘူးဒီလိုဆိုလိုတာပေါ့နော် ရှိကရဟန်းတော်ကြီးတွေဆိုတာစင်ကြယ်တန်ရှင်းတဲ့ပစ္စည်းလေးပါးကိုသာသုံးဆွဲနေရှိတယ်အင်တာမတ်ဆင်ကျင်တတ်တယ်ဗမာမကန်နဲ့နီးနဲ့ရလာပြီဆိုလို့ရှိရင်လုံးဝလက်ခံနေမရှိဘူးတခါတော့ကစင်သာရိပုတ္တရာမထေတော်တယ်မှာနေရနေပြီးတော့လေနာယောဂထလေနာယောဂထတော့အတူပေါ်အတူနေပဲဖြစ်တယ်ရှင်ပေါင်းတလား အရှင်ဘုရားလေနာယောဂဗာနဲ့ပျောက်တုံးဆိုအဲအိမ်မှာနေတော့ကတော့တဲ့မေတော်ကြီးကနို့ရာကူလေးချက်အဲ့ဒီထဲမှာတကာကလေးခတ်ပြီးအချိုကလေးလုတ်ပြီးတော့ကျွေးဘူးတယ်အဲ့ဒါနဲ့ပဲဒီလေနာယောဂပျောက်ဖို့ရောဘောလောကနာတမင်းလေးချက်ပြီးတော့တကာကလေးခတ်ထားတဲ့ထဲ့ထားတဲ့ အဲ့ဒီချိုယိုလေးတောက်လိုက်ရလို့ရှင်ဖြစ်ဒေါကဝေဒနာတွေလေနာယောဂါတွေပျောက်သွားဘူးတယ်လို့နှစ်ပါးဒီလို့ပြောကြအဲ့ဒါလို့ပြောတော့ရှင်မောကလံကလည်းပြင်ကသူဆုံးကသွားလို့အရှင်ဘုရားဘုံကံကြီးလို့ရှင်တော့ရလာမှာပဲလို့လို့ပြောပြီးတော့ရှင်မောကလံကဆုံးကသွားနှစ်ပါးညတိုးတိုးပြောတာကိုဘယ်သူကကြားတယ်လို့ဆိုရင်သူတို့နိဗ္ဗာန်မှာရှိတယ် ဘုံမေဆိုယုတ်ကဆိုနာကကြားသွားကြားသွားတဲ့အခါဘာလုတ်တုံးဆိုလို့ရှိရင်ရှင်သာရိပုတ္တရာကိုကြည်ညိုတဲ့အခါအိမ်သွားပြီးတော့ကလေးကိုဝင်ပူးတယ်ဝင်ပူးပြီးတော့နတ်ပူးနေတဲ့အခါကျတော့နတ်မေးတဲ့လူကမေးတယ်ပေါ့ဘာဖြစ်လို့ပူးတာလဲဆိုတော့ဘာဖြစ်လို့ပူးတာတော့ဘာလုတ်လို့ရှိရင်ရှင်နတ်မတော့ဆိုတဲ့အခါမှာကျတော့မနေ့ရှင်သာရိပုတ္တရာ အတွက်နှုတ်ကနာချက်ပြီးတော့တကာကလေးခတ်ပြီးတဲ့အစာကိုလှူမယ်ဆိုလို့ရှိရင်ဒီကလေးပူးနေတာကိုကျွတ်လို့စီမယ်ပျောက်စီမယ်လို့ဒီလိုပြောပြီးတော့နတ်ကထွက်သွားတယ်အဲ့ဒီမှာလူတွေကလည်းရှင်သာရိပုတ္တရာဆိုတာတို့အိမ်မှာအမြဲတမ်းဆုံးကကြွားတယ်မထင်ရဖြစ်တယ်အမြဲတမ်းလှူတန်းနေတာဒါဝန်မလေးဘူးလို့ဆိုပြီးတော့ ဒီအစားအစာကိုကြွတင်ပြီးတော့လှုပ်ထားကြမနေ့ကျတော့ရှင်မောကလံလည်းကြွလာရောရှင်မောကလံကိုလှူတယ်ရှင်မောကလံကတ်တော့ရှင်မောကလံကယူသွားမလို့လို့တော့ရှင်ဘုရားနောက်ထပ်လှူလိုက်ပါမယ်အခုဟာကိုဖုံးပေးပါလို့ဆိုရှင်မောကလံအဲ့ဒီမှာဖုံးပေးရှင်သာရိပုတ္တရာအတွက်တသဘိတ်ထည့်ပြီးတော့လှူလိုက်တယ် အဲ့ဒီရှင်သာရိပုတ္တရာအတွက်တသဘိတ်ထည့်ပြီးတော့လှူတော့ရှင်မောကလံကအဲ့ဒီတသဘိတ်ကိုယူသွားပြီးရှင်သာရိပုတ္တရာကိုငါရှင်သာရိပုတ္တရာတင့်ယောဂာနဲ့တွေ့တယ်တဲ့တယ်ဟောဒီအစာကိုရခဲ့ပြီဆိုပြီးတော့ရှင်သာရိပုတ္တရာကိုကမ်းလှမ်းပြီးတော့ပေးတဲ့အခါရှင်သာရိပုတ္တရာကစဉ်းစားတယ်လွယ်လာကြီးလားဘယ်လိုနည်းနဲ့ရလာတာပါလဲ ရှင်မောကလံပေါ်မှာတန်တရားဖြစ်လို့စဉ်းစားတာမဟုတ်ဘူးတို့ညာကပြောထားတဲ့ဟာအတိုင်းရနေပါလားဘာကြောင့်ဒီလိုဖြစ်ရတာတော့လို့ကြည့်တဲ့အခါကျညာကနတ်ကဝင်ပူးပြီးတော့ပြောသွားတာဟုတ်ရှင်သာရိပုတ္တရာကတွေ့လိုက်ရတယ်တွေ့လိုက်တာနဲ့တပြိုင်နက်ရှင်မောကလံကိုပြောတယ်ငါရှင်မောကလံဒီအစာဟာမစင်ကြယ်ဘူးလို့ပြောလိုက်မစားတတ်ဘူး အဲ့လိုလဲပြောလိုက်ရောရှင်မောကလံကတပိတ်ကိုယူပြီးတော့တုံပြစ်လိုက်တယ်ချက်ချင်းရှင်မောကလံဆိုတာစိတ်ကလည်းဖတ်ဆတ်ဆတ်တော့နော်မစားလိုက်ဘူးလို့ပြောလိုက်တာနဲ့ချက်ချင်းတုံပြလိုက်တယ်အဲ့ဒီမှာရှင်သာရိပုတ္တရာကဘာပြောတော့ဆိုရင်သူဝမ်ပိုက်တဲ့မှာရှိလို့ရှိတဲ့ဥတွေဟာလေနာယောဂါကြောင့်ပြတ်ချင်းပြတ်ထွက်ပါစေအခုလို့မတန့်ရှင်းတဲ့ အစာအာဟာရမျိုးကိုသူမစားပါဘူးလို့မစင်ကြယ်တဲ့အရာမျိုးကိုသူလက်မခံပါဘူးလို့ရှင်သာရိပုတ္တရာကမရှိဘူး
ရှင်မောကလံကလည်းတပိတ်သေးကဒုက္ခနာတွေတုံလဲပြစ်လိုက်ရောတပိတ်သေးကဟာဒီညီကြီးဘောလဲကြလိုက်ရောစင်တာရီဘုရားမှာဖြစ်နေတယ်လေနာယောဂါလည်းပျောက်သွားတယ်ဒီလိုမှတ်တမ်းကလေးတစ်ခုရှိတယ်ဗောအဲ့တော့ရဟန်းတော်တွေဆိုတာအင်္ဂမတန်ရှင်းစင်ကြယ်တဲ့အစာအာဟာရမျိုးတန်ရှင်းစင်ကြယ်တဲ့ပစ္စည်းမျိုးကတုံးသွင်းလို့ရှိကြတယ် အဲ့လိုမဟုတ်ဘဲနဲ့မိစ္ဆာအာဇီဝနီးနဲ့ရလာတာဆိုရင်လုံးဝရှောင်ကျဉ်ကြတယ်အေးထုတ်တူပဲဘုရားဘာသာဝင်သူတော်စင်နေအနေနဲ့လည်းပဲမိမိတို့စီးပွားရေးလောက်ကြတဲ့အခါမှာကောင်းရောင်းကောင်းဝယ်လုတ်ပြီးတော့မှန်မှန်ကန်ကန်ပစ္စည်းမျိုးနဲ့သာအယောင်းဝယ်ပြုတင်တယ်အဲ့ဒါလိုအယောင်းဝယ်ပြုခြင်းအဖြစ်မိမိပစ္စည်းကိုအသုံးပြုကြတဲ့ပုဂ္ဂိုလ်တွေ ယောဂဝေဒနာမှခင်းစင်ကြပါစေအသက်ရှည်ကြပါစေဘေးရန်အန္တရာယ်ကြမှခင်းစင်ကြပါစေလို့ဒီလိုမေတ္တာတရားရှေ့ထားပြီးတော့ဆောင်ရွက်လုပ်ကြကြမယ်မမှန်ကန်ကန်ပဲရောင်းနေဝယ်တယ်စေဝါအတုတွေမလုပ်ဘူးအစားအစာတည်းမှအန္တရာယ်ရှိတာတွေမထည့်ဘူးမမှန်ကန်ကန်ကော်ဖီမစ်ဆိုလဲကော်ဖီပဲထည့်တယ်မဟုတ်တဲ့ဟာတွေမထည့်ဘူးဒီလိုပေါ့လေ ဗမာပြည်မှာကမဟုတ်တာတွေကအကုန်တော်တော်များတယ်ဖယဲလေးတောင်ပါပဲဆေးစလိုင်းသွင်းတဲ့အဲ့နဲ့ချိတ်ပြီးတော့ချိုးအောင်လို့ကြည်လိုက်လို့ရှိရင်ရဲနေအောင်လို့ဒီလိုလုပ်တာကအဲ့လိုလုပ်တာတယ်ဆိုတာလေကြားနေကြရတယ်ပေါ့ဘယ်အစားစာပဲဖြစ်ဖြစ်မမမကန်နာတွေလူကြိုက်အောင်အယောင်ဆောင်ပြီးတော့မချိုတာကိုချိုတယ်ထင်အောင် มันล่ะเราล่ะเลยแท้อ๋อปิ้วเปลี่ยนทิ้งๆไปซี้ฤทธิ์เล้งไปแล้วอสาอสาฤทธิ์ลุกไปแล้วนี่อันเนี่ยชื่อมั้นติเห็นเนาะไม่ลุกติญญาหูช่องติญญาเลยป้ออีกระหนูไม่ช่องแม้เนี่ยเสร็จไปแล้วลุกนี่มั้ยติติจีลุกมั้ยสมมุติเนาะคนน่ะมิตรตาฤทธิ์เป็ดสีล่ะได้ด้วยจังมิมิรโกไดนา 925ပါးတဲ့အပါဝင်နဲ့အာရဏဒါနကံကြီးကိုကျွလွန်ပြီးတော့လူတွေဒုက္ခရောက်အောင်လုံးနေတယ်လို့ဆိုတဲ့ပြစ်မှုနဲ့အကုသိုလ်တရားတွေဟာကိုယ်တဏ္ဍာမှာဖြစ်စည်းနှိမ့်ဆက်လာမှာပဲဖြစ်တယ်ပေါ့လူကရရှိလာတဲ့အခါသမုဒ္ဒရာဝန်တထွန်ဖြစ်ခြင်းနဲ့အချက်အစာအာဟာရအနေနဲ့ ชาวีผิดเด้นอยู่น่ะผิดเด้นเนี่ยเนาะอกุโตဆိုတော့အမှုတွေကိုအသုံးပြုပြီးတော့မိမိတဏ္ဍာမှာဒုက္ခရောက်စေနိုင်တဲ့အကုโตတရားတွေကိုတော့မဖြစ်တင်းနဲ့မူဒါကြောင့်မို့ဘုရားရဲ့အဆုံးအမကြီးညိုလေးစားပြီးတော့အားထားကြတဲ့ဘုရားဗန္ဓဝင်သူတော်ရှင်များသည်ပိစ္ဆာအာဇီဝမှန်သမျှမှာရှောင်ကျင်ကြပြီးတမ္မာအာဇီဝနဲ့ အသက်မွေးကြဖို့အမတန်မှကောင်းတယ်ဆိုတာကိုနာယူမှတ်သားပြီးသမအာဇီဝဆိုတာမဂ္ဂင်၈ပါးထဲမှာတိလမဂ္ဂင်ထဲမှာပါဝင်တဲ့တရားမြတ်ဖြစ်သည့်အတွက်ကြောင့်နိဗ္ဗာန်ကိုသွားရောက်တဲ့အခါမှာအရေးပါတဲ့နေရာကရှိတယ်ဆိုတာကိုစီကိုစီသဘောကျပြီး သမအာဇီဝဖြင့်အသက်မွေးနိုင်အောင်ကြိုးစားအားထုတ်နိုင်ကြပါစေကုန်သတည်းသတ္တဝါများစွာသတ္တဝါများစွာဘေးရန်ကွာဘေးရန်ကွာချမ်းသာကြပါစေချမ်းသာကြပါစေ တော်များစွာသတ္တဝါများစွာသိရန်ကွာသိရန်ကွာချမ်းသာကြပါစေချမ်းသာကြပါစေမေတ္တာရေကြံမေတ္တာရေကြံသုံးငါဖြံသုံးငါဖြံငြိမ်းချမ်းကြပါစေငြိမ်းချမ်းကြပါစေ ဆေချမ်းမာဆေချမ်းမာသိချမ်းမာသိချမ်းမာဘုရားဆန္ဒ
ดูยาสันดาปิบาติดูยาสันดาปิบาติสัจจังมาสัจจังมาสุขังนาสุขังนาเวยสันดาปิบาติดูยาสันดาปิบาติโหลังดาทุกขังปิงสะมิตรบุญนี้ดุติงมา มโนตรันติตะวิตังปวายันตุทุกขังนะกามิตรบุญนี้ดุติงะมาสุปังปุอะมิตรตะหุยอมิวปาวินเวลามินิยองนิเสยุปองสงยะเจญญ์ตะวิตันจิเมอุตตังโนสมยาสวาตัตตวาโตอิมโนตรันติเมเมภิเสอิจิลินติเยเสนปิเตนเสนะลุงดิหุตองเยอัญญีอะฤณัย ทุกขเบญจาสินทาวระเอมยจินตาตายาปวนลันฉันนาทุกขะดีหุโตกุมุตระจาวันโนติพงลันดาวันตาชวนมิววมงลูลิยจินุเวจงผู้ปัญญะกงดิภิเวทุกขันตกาเลออลิเตยอเสตินเปญปิติริหุโตยะนันโนติปวายันตุกังสวะมะตุยจันจันยินิจะวาสิคงตะดี